ມື້ຄືນນີ້ຂ້າພະເຈົ້າຟັງຂ່າວ ນາຍສົນທິ ລິ້ມທອງກຸນ ຕັ້ງຄຳຖາມກັບຈີນວ່າ ເປັນພີ່ນ້ອງກັບໄທຫຼືບໍ່? ຄັນເປັນພີ່ນ້ອງນີ້ບໍ່ຢາກເໝາະສົມແລ້ວ ເພິ່ນວ່າ. ຄັນເປັນເພື່ອນຊິໄດ້ຢູ່ ແຕ່ກໍຕ້ອງຕັ້ງຄຳຖາມກັບເພື່ອນອີກ ວ່າເພື່ອນເຮັດຫຍັງກັບປະເທດໄທນີ້ ວ່າຊັ້ນໃດ໋. ສົນທິ ລິ້ມທອງກຸນ ເລີ່ມຕັ້ງຄຳຖາມແລ້ວເດ້ ດຽວນີ້ຖາມໂຕເອງແລ້ວເດ້. ເພາະວ່າກຽດຊັງອາເມລິກາ ບໍ່ຢາກໃຫ້ອາເມລິການີ້ເປັນໃຫຍ່ໃນໂລກຜູ້ດຽວວ່າຊັ້ນ. ອາເມລິກາກໍບໍ່ໄດ້ຢາກເປັນໃຫຍ່ໃນໂລກຜູ້ດຽວດອກ ເຂົາເປັນເອງ. ເສດຖະກິດເຂົາດີ ທະຫານເຂົາຫຼາຍ ເທັກໂນໂລຢີເຂົາເກັ່ງ ເຂົາຄ້າຂາຍກັບໂລກ ເຂົາເປັນທຶນ ເປັນປະເທດຄາປິຕາລິສຄ້າຂາຍ. ຈີນລ່ຳລວຍຂຶ້ນມາຄູ່ມື້ນີ້ກໍຍ້ອນອາເມລິກາໄປຄ້າຂາຍກັບຈີນ. ຣັດເຊຍລ່ຳລວຍຂຶ້ນມາຄູ່ມື້ນີ້ກໍຍ້ອນອາເມລິກາໄປຊ່ວຍເຫຼືອ. ບໍ່ແມ່ນຄວາມຈິງບໍ? ມັນກໍເປັນຄວາມຈິງ. ດັ່ງນັ້ນພີ່ນ້ອງ ໃນເມື່ອສົນທິ ລິ້ມທອງກຸນ ຕັ້ງຄຳຖາມແລ້ວ ຂ້າພະເຈົ້າວ່າມັນເກີດຫຍັງຂຶ້ນໃນຫົວສົນທິນະ? ມັນເກີດຫຍັງຂຶ້ນ? ມັນລັງເລແລ້ວບໍ? ເພາະຄົນຈີນນັ້ນເປັນຄາປິຕາລິຊຶມ ເປັນທຶນນິຍົມສາມັນ ກອບໂກຍຜູ້ດຽວ ຄອບງຳຜູ້ດຽວ. ໃນຕ່າງເຂົາຮ້ອງວ່າທຶນສາມັນແບບນັ້ນນະ ທຶນຄອບງຳຜູ້ດຽວ ທຶນບໍ່ໄດ້ແບ່ງປັນຜູ້ໃດ. ກໍຄິດເບິ່ງ ເຊັ່ນຕົວຢ່າງທຶນໃດທຶນໜຶ່ງໃນຂອງຈີນໃນໄທນີ້ນະ ເຂົາຮ້ອງວ່າໂມໂນໂປນ ກຳເບິດ ບໍ່ມີໃຜບໍ່ໄດ້ອີ້ໄດ້. ອາໄສທັງອຳນາດການເມືອງ ອາໄສທັງບາລະມີ ຄຸມເບິດພື້ນທີ່. ຖາມວ່າປະຊາຊົນໄດ້ຫຍັງ? ປະຊາຊົນໄດ້ຫຍັງ? ໄດ້ຈາກທຶນຈີນນັ້ນໄດ້ຫຍັງ? Nothing, zero, ບໍ່ມີຫຍັງ. ໄດ້ແຕ່ຄວາມທຸກຍາກ ໄດ້ແຕ່ຢາເສບຕິດ. ເຫັນຂ່າວ ບັກທຸຍບໍ່ ບັກທຸຍສັງ ຂ້າຄົນຣັດເຊຍສອງຄົນ ບັກນີ້ຂ້າມາເປັນຮ້ອຍແລ້ວ ຢູ່ໃນພູເກັດ ພັດທະຍາ. ເຫັນບໍ່ລະ? ຄວາມຮຸນແຮງເກີດຂຶ້ນຍ້ອນຫຍັງ? ຍ້ອນຄວາມທຸກຍາກ ຍ້ອນຢາບ້າຢາເສບຕິດມາຈາກເມືອງຈີນ ເຂົ້າມາທຳລາຍປະເທດໄທ ເຂົ້າມາທຳລາຍຄົນໄທ. ແຕ່ຄົນໄທນີ້ບໍ່ຮູ້ດອກວ່າຈີນທຳລາຍຄົນໄທນະ. ຢາເສບຕິດໃນເມືອງຈີນເຂົາຂ້າຖິ້ມ ແຕ່ເຂົາສົ່ງລົງມາຄ້າຂາຍຢູ່ໃນລາວໃນໄທ. ບາງຄົນບໍ່ຈັກດອກຄວາມອັນຕະລາຍຂອງລັດທິຄອມມິວນິດນີ້ ບໍ່ຈັກດອກ ບໍ່ເຫັນ ເຫັນແຕ່ຜົນປະໂຫຍດ ເຫັນແຕ່ຄວາມໄດ້ ເຫັນແຕ່ວ່າຈີນຊື້ເຂົ້າໃຫ້. ນາຍົກໄທໄປຈີນວ່າ ຊື້ເຂົ້າໃຫ້ຂ້ອຍແດ່ເດີ ໄປຂາຍເຂົ້າ. ຈີນຮັບປາກຊິຊື້ເຂົ້າໃຫ້ ແຕ່ວ່າເຂົາເອົາກັບເຈົ້າຫຼາຍປານໃດລະ? ເຂົ້າລາວເຂົ້າໄທ ຮະ? ດັ່ງນັ້ນພີ່ນ້ອງ ເປົ້າໝາຍຂອງຈີນເປັນແນວໃດ? ເຈົ້າຫາກໍຕື່ນວ່າສົນທິ ເຈົ້າຫາກໍຮູ້ຫວາ? ເຈົ້າຫາກໍຮູ້ບໍ່ວ່າສົນທິນັ້ນ ຫາກໍຕື່ນ ຫາກໍນອນຕື່ນຫວາ? ຕະລິມ ທອງກຸນ ທີ່ວ່າໂປຣຄອມມິວນິດຫັ້ນນະ ມັກຢາກໃຫ້ໄທເປັນຄອມມິວນິດຫັ້ນນະ. ແລ້ວເປັນແນວໃດ? ຕອນນີ້ຈີນປະກອບອາວຸດໃຫ້ຂະເໝນ ເດືອດຮອດສົນທິ ຕັ້ງຄຳຖາມວ່າ ແໝ ຖ້າເຈົ້າເປັນມິດກັບໄທ ເຈົ້າເປັນມິດແບບໃດ? ເພິ່ນວ່າ ເຈົ້າເປັນພີ່ນ້ອງກັບໄທ. ເພິ່ນວ່າຈີນກັບໄທເປັນພີ່ນ້ອງກັນໃດ໋ ທ້າວສົນທິ. ດຽວນີ້ຫຼຸດຈາກພີ່ນ້ອງມາເປັນເພື່ອນກໍໄດ້ ເພິ່ນວ່າ. ເອົາເປັນເພື່ອນກໍພໍ ໄມ່ຕ້ອງເປັນພີ່ນ້ອງ. ມັນກໍເປັນຫັ້ນແຫຼ້ວ ເປັນພີ່ນ້ອງກັບເຈົ້າ ເພາະເຈົ້າເປັນຈີນ. ເປັນພີ່ນ້ອງແທ້ ເປັນສາຍເລືອດເຈົ້າແທ້ ແຕ່ບໍ່ແມ່ນກັບຄົນໄທທັງປະເທດໃດນະ ນາຍສົນທິນະຄັບ. ນີ້ ສົນທິ ລິ້ມທອງກຸນນະ ມັນເປັນເພື່ອນກັບໃຜ? ມັນເປັນພີ່ນ້ອງກັບຮອດອີ່ຫຍັງ? ເປັນພີ່ນ້ອງຮອດກັບເຖົ້າແກ່ທານິນພຸ້ນແຫຼ້ວ. ເຖົ້າແກ່ທານິນ ຫົວໜ້າ CP ໄປຄ້າຂາຍກັບຈີນ ອວຍຈີນ ພ້ອມຈີນ ແຕ່ຄວບຄຸມເບິດຕະຫຼາດ ກຳເບິດ CP ກຸມກຳເບິດ ກິນເບິດ ກິນລຽບ ກິນລຽບ. ພໍ່ຄ້າໝູ ພໍ່ຄ້າໄກ່ ພໍ່ຄ້າເປັດ CP ກິນລຽບ ກວາດລຽບ ຜູກຂາດແຕ່ພຽງຝ່າຍດຽວ. ອັນນີ້ມັນເປັນທຶນສາມານເຂົາຮ້ອງ ມັນເປັນການລວບກິດຈະການເບິດ. ຕັ້ງແຕ່ກ່ອນພວກເສື້ອເຫຼືອງຕໍ່ຕ້ານຫຍັງ? ຕໍ່ຕ້ານຕະຫຼາດໃຫຍ່ ຕໍ່ຕ້ານທຶນໃຫຍ່. ເພາະພໍ່ຄ້າ ເຂົາຮ້ອງວ່າຮ້ານຄ້າເລັກຄ້ານ້ອຍຕາຍເບິດ ອອກປະທ້ວງຢ່າງໃຫຍ່. ດຽວນີ້ມິດຈີລີ ມິດຈີລີປານຈຸຈີຟັງທຳ ພີ່ນ້ອງ. ພວກເສື້ອເຫຼືອງບໍ່ຕ້ານຈີນນະນີ້ ມິດຈີລີປານຈຸຈີຟັງທຳ ທຳລາຍເອງ ທຳລາຍໂຕເອງ. ເຂົາຮ້ອງ suicide ຂ້າໂຕເອງທາງດ້ານການເມືອງ ທາງດ້ານຄວາມຄິດ. ເຫັນບໍ່ລະ? ທ້າວສົນທິກໍເປັນຄົນໜຶ່ງໃນນັ້ນລະ ຕໍ່ຕ້ານທຶນນິຍົມ ອິດສາອາເມລິກາ ທີ່ຮຽນຈົບຈາກອາເມລິກາ ແຕ່ເນລະຄຸນຄັບ. ສົນທິໄມ່ຮູ້ວ່າຕົວເອງເນລະຄຸນນະ ມີຄວາມຮູ້ พูดภาษาอังกฤษได้ ແຕ່ເນລະຄຸນ ຊອບຈີນ ເລຍດາກຈີນ. ຕອນນີ້ເຈັບໃຈວ່າ ທຳໄມ ສີຈິ້ນຜິງຈະຂາຍອາວຸດໃຫ້ຂະເໝນ ເອົາໃຫ້ຟຣີກໍມີ ແລ້ວມາຍິງໃສ່ປະເທດໄທ ຈະທຳສົງຄາມກັບປະເທດໄທ. ຖ້າໄທໄປຍຶດຂະເໝນ ແນ່ນອນ ອາວຸດຂອງຈີນກໍຕ້ອງຍິງໃສ່ປະເທດໄທ. ໄທກໍບໍ່ກ້າໄປຍຶດຂະເໝນໃນບາດນີ້ ບໍ່ກ້າໃດ. ກ້າຈັ່ງໃດ? ຖານທັບລຽມກໍເປັນຖານທັບຂອງຈີນ, ສະໜາມບິນກໍເປັນສະໜາມບິນຂອງຈີນ, ແລ້ວປະເທດໄທຊິໄປຕີຂະເໝນ ກໍສະແດງວ່າໄປຍຶດເອົາແຜ່ນດິນຈີນ, ເພາະຂະເໝນນັ້ນເປັນຂອງຈີນແລ້ວ. ຈີນຊື້ເບິດທຸກສິ່ງທຸກຢ່າງແລ້ວ, ຊື້ຮອດຜູ້ນຳ. ຂະເໝນເປັນຈີນແລ້ວ, ທ່າເຮືອກໍເປັນຈີນແລ້ວ, ຍຶດເອົາເບິດແລ້ວ. ເປັນຖານທັບຂອງຈີນໃນປະເທດຂະເໝນ. ຕອນນັ້ນ ຄົນຂະເໝນແດງຂ້າຄົນຂະເໝນ ຕາຍໄປ 3 ລ້ານ. ປະເທດໄທກໍຍັງໄປຮັກສາຂະເໝນແດງໄວ້ອີກ. ຢູ່ໃສ? ຂ້າພະເຈົ້າໄປເບິ່ງຮອດບ້ານຂະເໝນແດງຢູ່ລາດພ້າວ. ຂ້າພະເຈົ້າຈຶ່ງເຂົ້າໃຈການເມືອງ. 92 ຂ້າພະເຈົ້າໄປເວົ້າເລື່ອງຕໍ່ຕ້ານຄອມມິວນິດໃນໄທ. ບັດໄປເບິ່ງນະ ໂອ້ ປະເທດໄທເຂົາຮັກສາຄອມມິວນິດຈີນແດງ. ເຮົາໄປເວົ້າເລື່ອງປະຊາທິປະໄຕ, ເວົ້າເລື່ອງສິດທິມະນຸດ, ເຂົາວ່າຊັກສຶກເຂົ້າບ້ານ, ຊັກສຶກເຂົ້າບ້ານວ່າຊັ້ນ. ແຕ່ເອົາຂະເໝນແດງມາຢູ່ໃນປະເທດໄທ ເປັນກອງຮ້ອຍກອງພົນກອງພັນ ຕັ້ງຢູ່ບ້ານລາດພ້າວ, ສະພານຄວາຍລາດພ້າວ, ມີແຕ່ບ້ານຂະເໝນແດງປຶດເລີຍ. ຂ້າພະເຈົ້າງົງ, ງົງປານໄກ່ຕາແຕກ ພີ່ນ້ອງ. ເຫັນບໍ່ລະ? ໃນຕອນນີ້ຈີນຄຸມເບິດແລ້ວປະເທດອາຊຽນ. ເຈົ້າຢາກຫຼືບໍ່ຢາກ, ປະເທດໄທຕອນນີ້ ຄັນວ່າເປັນກົບກໍແມ່ນກິນແລ້ວເຄິ່ງຂາແລ້ວ, ຄາບເຂົ້າໄປເຄິ່ງແອວແລ້ວ. ຮ້ອງກໍຮ້ອງໄມ່ດັງ, ຮ້ອງໄດ້ແຄ່ແອບ ແອບ ແອບ. ຊິຮ້ອງຫາອາເມລິກາມາຊ່ວຍກໍບໍ່ມາແລ້ວ. ສົນທິກໍໄດ້ແຕ່ຮ້ອງ. ຄິດວ່າຈີນເປັນເພື່ອນ ເປັນພໍ່ເປັນແມ່ ເປັນຍາຕິໂກໂຫຕິກາ. ສົນທິເອີຍ, ຢ່າບອກໃຫ້ເອົາບຸນນະ. ເຄີຍໄດ້ຢູ່ໃນລັດທິຄອມມິວນິດໄໝ? ແຄ່ເຄີຍໄປຢາມປະເທດຈີນ, ແຄ່ເຄີຍວ່າມີເພື່ອນໃນຈີນ ເປັນລັດຖະມົນຕີ, ເປັນຄົນນັ້ນຄົນນີ້, ແຕ່ຫົວໃຈຂອງເຂົາໄມ່ໄດ້ເປັນປະຊາທິປະໄຕນະ ສົນທິ. ລັດຖະບານຈີນໄມ່ໄດ້ເປັນປະຊາທິປະໄຕ ເຂົາເປັນຜະເດັດການ ເຂົາເປັນຄອມມູນິດ ແລ້ວຄຸນນີ້ຢາກເປັນຄອມມູນິດ. ໂອ້ຍ ສົມເພດເວທະນາ. ຖ້າເປັນຄອມມູນິດນະ ຫາກິນດ້ວຍຢູທູບໄມ່ໄດ້ນະ ຍົນທິ. ພູດລາຍການອອກມາເພາະໄດ້ເງິນຈາກກູເກີນ. ທຳໄມໄມ່ຂອບໃຈກູເກີນ ໄດ້ມີລາຍໄດ້ ໄມ່ຕາຍ ຢູ່ໄດ້? ແມ່ນກູເກີນ ແມ່ນອາເມລິກາ ທີ່ໃຫ້ຊີວິດຕໍ່ປະຈຳວັນ ທຸກວັນ ທຸກວັນມີລາຍໄດ້. ໄມ່ໃຊ່ຂອງຈີນນະ ໄມ່ໃຊ່ຕິກຕັອກນະ ໄມ່ໃຊ່ຂອງຈີນນະ ທີ່ສົນທິຢູ່ໄດ້ນະ. ສົນທິໄດ້ລາຍໄດ້ເປັນກອບເປັນກຳທີ່ຄົນຟັງນະ ໄດ້ລາຍໄດ້ຈາກຢູທູບ ໄມ່ຕາຍ ໄມ່ໄດ້ທຳງານ ແຕ່ພູດຢູທູບກໍມີເງິນນະ. ເຂົາໄມ່ຂອບໃຈອາເມລິການະ. ເຂົາໄມ່ຂອບໃຈອາເມລິກາ. ນີ້ ເຂົາດ່າອາເມລິກາ ເຂົາກຽດຊັງອາເມລິກາ ວ່າຢາກເປັນເຈົ້າໂລກຄົນດຽວ. ເລື່ອງໂກລໂບຊາວ ສົນທິເຂົ້າໃຈວ່າ ການຕໍ່ຕ້ານອິນເດຍກໍໂອເຄ ເຫັນດີດ້ວຍ. ການຍຶດປະເທດສີລັງກາ ສົນທິກໍເຫັນດີດ້ວຍ. ການຍຶດປະເທດທິເບດ ສົນທິກໍເຫັນດ້ວຍ. ການຍຶດປະເທດໄຫນໆໃນໂລກນີ້ ສົນທິກໍເຫັນດ້ວຍ. ເພາະວ່າຕ້ອງໃຫ້ໂກລໂບຊາວ ໂກລໂບຊາວຂອງສົນທິນັ້ນ ກຳໂລກແຂ່ງອາເມລິກາ. ສົນທິກຽດອາເມລິກາ. ໂອ້ ເພິ່ງຮູ້ນະ ຜົມກໍເພິ່ງຮູ້ນະ. ທາດແທ້ຂອງມັນກຽດນ້ຳກິນຕອນນະ. ຖ້າມຶງກຽດອາເມລິກາຈິງໆ ມຶງໄມ່ຕ້ອງພູດອອກຢູທູບນະ. ເຂົ້າໃຈໄໝ? ກຽດຈິງໆ ໄມ່ຕ້ອງພູດອອກຢູທູບ. ໄປພູດອອກອະໄລມຶງພຸ້ນນະ? ນີ້ແຫຼະພີ່ນ້ອງ ຄິດເບິ່ງດູ. ຄຳຖາມ ລີບ ທອງກຸນ ຖາມວ່າ ຈີນກັບໄທເປັນພີ່ນ້ອງກັນຫຼືເປົ່າ? ມັນກໍເປັນພີ່ນ້ອງກັບແຄ່ສົນທິນັ້ນແຫຼະ. ຖາມວ່າຈີນກັບໄທເປັນພີ່ນ້ອງກັບຄົນອີສານໄໝ? ເປັນພີ່ນ້ອງກັບຄົນປາກໃຕ້ໄໝ? ໄມ່ໄດ້ເປັນ. ເປັນພີ່ນ້ອງສາຍເລືອດກັບຄົນໄທ ມັນໄມ່ໄດ້ເປັນ. ເປັນພີ່ນ້ອງແຕ່ຄົນໄທຈີນນັ້ນແຫຼະ. ມັນຈະເປັນພີ່ນ້ອງກັນແທ້ ເພາະມັນມາຈາກເມືອງຈີນ, ເພາະມັນກັບໄປເມືອງຈີນ, ມັນໄປຫາຜົນປະໂຫຍດກັບຄົນເມືອງຈີນ. ຄົນໄທຈະຕາຍ ຈະທຸກ ຈະຍາກ ຈະລຳບາກ ໄມ່ກ່ຽວກູເລີຍ, ກູລວຍຢ່າງດຽວ. ຄຸນທານິນກໍພູດອອກມາເອງເດ້ວ່າ ເຂົາມາຈາກຈີນ, ເຂົາສືບທອດຈາກພໍ່ຂອງເຂົາ ຈາກແມ່ຂອງເຂົາ ຈາກປະເທດຈີນ. ເຂົາມາໄດ້ເປັນໃຫຍ່ເປັນໂຕທຸກວັນນີ້ໃນປະເທດໄທ, ເຂົາກໍອາດຈະມີສ່ວນໄດ້ຈາກຈີນນັ້ນແຫຼະ. ກໍສະແດງວ່າເຂົາທຳງານໃຫ້ຈີນ. ເຂົາທຳງານຫຼາຍຢ່າງເດ້, ເລື່ອງອິນຟລູເອັນ ເລື່ອງການຄອບງຳທາງຄວາມຄິດ. ອັນນີ້ຂ້າພະເຈົ້າຕັ້ງຄຳຖາມນະ, ຄົນໄທທັງປະເທດຟັງຢູ່ກໍຄົງຈະຮູ້ວ່າຄົນຈີນພະຍາຍາມຄອບງຳຄວາມຄິດຂອງຄົນໄທ, ໃຫ້ຄວາມຄິດຂອງຈີນຄອບງຳຄົນໄທທັງປະເທດ, ຈົນກໍຍອມທົນຢູ່ໄດ້, ລຳບາກກໍທົນຢູ່ໄດ້, ສິດທິໄມ່ຕ້ອງກ່ຽວ, ປະຊາທິປະໄຕໄມ່ຕ້ອງກ່ຽວ, ຂໍໃຫ້ຈີນເປັນໃຫຍ່. ຈີນລ່ຳລວຍ ໄທກໍດີໃຈ, ອາເມລິກາລ່ຳລວຍ ໄທກຽດ. ອາເມລິກາໄມ່ໄດ້ທຳອະໄລ, ມຶງຢ່າມານະ, ບັກອາເມລິກາ ມຶງຢ່າມານະ, ພຸ້ນນະ. ສະບາຍດີບາຊາ. ຂ້າພະເຈົ້າວ່າຄົນໄທດຽວນີ້ເລີ່ມຕື່ນແລ້ວ, ເລີ່ມຕື່ນແລ້ວ. ການໂຄສະນາຊວນເຊື່ອ, ການປຸກລະດົມ, ລັດທິຄອມມູນິດເຂົາແນບນຽນນະ. ມັນແນບນຽນເດ້. ໃຊ້ສື່, ໃຊ້ຄົນຈີນ, ຂ່າວບິດເບືອນແຕ່ລະວັນ, ຂ່າວແນບແນມ, ຂ່າວແນບ ໝາຍວ່າຂ່າວໃສ່ຮ້າຍແຕ່ລະວັນ. ໄມ່ໄດ້ພູດ